Hello, hi friend, good morning. Welcome back to my channel Deepa Niranjan blog. ତ ଫ୍ରେଣ୍ଡସ୍, ଆପଣମାନକୁ ଆଜି ନୂଆ ବ୍ଲଗ୍ରେ ଦେଖଉଛେ। ତ ଫ୍ରେଣ୍ଡସ୍, କାଲି ଗଛ୍ କୁଟା ହେଲା, ଏଟା ଚିରା ହେବା, ହେଟା ହେଲା ସେ କୁଟା। ଆର୍ ଇଟା ସବୁ ଟମାଟର ଚାଷ୍ କରାହେବା, ଗ୍ୟାମାକ୍ସିନ୍ ପଡ଼ିଛେ। ତ ଫ୍ରେଣ୍ଡ, ଇଟା ସବୁ ସଫାସୁତୁରା କରାଗଲା, ଇଟା ବି ସବୁ ଚାଷ୍ କରାହେବା। ଦେଖୁନ୍, ଇଟା ମିର୍ଚା ଗଛ୍, ଇଟା ବାଇଗଣ ଗଛ୍ ଲାଗିଛେ। ତ ଫ୍ରେଣ୍ଡସ୍, ଇଟା ସବୁ ଫୁଲ୍ ଗଛ୍, ଫୁଲ୍ କେତେ ବଢ଼ିଆ ହେଇଛେ। ତ ଆପଣକେ ସବୁ ଦେଖାବି, ଦେଖୁନ୍ ଫ୍ରେଣ୍ଡସ୍। ଇଟା ସେମି ଗଛ୍ ଲାଗିଛେ, ସେମି ବହୁତ ବଢ଼ିଆ ହେଇଛେ, ସେମି ଫଲବା ନା। ଇଟା ଗୁଟେ କଦଲୀ ଗଛ୍ ଲାଗିଛେ, ଇଟା ଗୁଟେ ବି ସେମି ଗଛ୍ ଏ। ଇଟା କେଡ଼େ ସୁନ୍ଦର ଫୁଲ୍ ଫୁଟିଛେ, ଦେଖୁନ୍ କାଣା ଫୁଲ୍ କି ଫୁଲ୍। ଗୁରୁବାର ପୂଜା ନେ ବଢ଼ିଆ କାମ୍ ଦଉଛେ। ଇଟା ଗୁଟେ ତୁଲସୀ ଗଛ୍ ଲାଗିଛେ। ତ ଫ୍ରେଣ୍ଡସ୍, ଇଟା ସବୁ କାଲି ସଫାସୁତୁରା କରାଗଲା, ସାଙ୍ଗେ ଜର୍ ଆଇଲା ମତେ। ଇଟା ବି କାଠ ଚିରବାର ଅଛେ। ତ କେତେ ସଫା କରବାକେ ପଡ଼ଲା। ଲଙ୍କା ଗଛ୍ ଇଟା ଦେଖୁନ୍। ତ ଫ୍ରେଣ୍ଡସ୍, ଆପଣକେ ଆର ଦେଖାବି। ତ ଫ୍ରେଣ୍ଡସ୍, ଇଟା କାଲି କାଠ ସବୁ ଯୋଗାଡ଼ କରି ରଖା ହେଇଛେ, ଭାରି କଷ୍ଟେ କାଠ କରି ହେଲା। ତ ଇଟା ହେଲା ଆମର୍ କାଠ ଚୁଲା। ଆମର୍ ବାବୁ ସ୍କୁଲ ଯିବାକେ ରେଡ଼ି ହଉଛେ, ତାର୍ ମମି ପୁରା ବୁଟ୍ ବାନ୍ଧି ଦଉଛେ। ଦେଖୁନ୍, ଏଟା ତାର୍ ସାଇକେଲ ଏ। ହାଇ ଫ୍ରେଣ୍ଡ, ଦୀପା ଆମର୍ କାର୍ଯ୍ୟକ୍ରମ ଆରମ୍ଭ କଲେ, ଚୁଇଲ୍ ଜଲାଲେ। ତ ଆଜି କାଣା ଆଇଟମ୍ ହେବା, କାଣା ବନାବ ହୋ? ଝୁଡ଼ୁଙ୍ଗା ଡାଲି। ଝୁଡ଼ୁଙ୍ଗା ଡାଲି, ଭାତ, ଆରେ ତାର୍ ସାଙ୍ଗେ ଭଜା ଛେଚା କିଛି ହେବା ବଲ। ଡାଲ୍ ଶାଗ୍ ସୁଗି ଆର୍ ଟିକେ ହଉ। ହଁ। ଦେଖୁନ୍ ଫ୍ରେଣ୍ଡ, ଚୁଇଲ୍ କେଡ଼େ ସୁନ୍ଦର ନିଆଁ ଜଲୁଛେ। ଏବେ ଆରମ୍ଭ ହେଇଯିବା, ଭାତ ବସବା ଏ। ଭାତ ପରେ ଡାଲି। ଖାଲି ଝୁଡ଼ୁଙ୍ଗା ଡାଲି କି ଇଏ ହେବା, ଡାଲମା ହେବା। ତ ଦୀପା କାଠ ଆଣିଗଲେ, ଝାଟି କାଠ। ତାପରେ ଏବେ ଜଲାବେ। ଯେ ଜଲଲା, ଚାଲଲେ ଘରକେ ସାମାନ ଆଣବାକେ। ଏବେ ହେଇଯିବା ରୋଷେଇ ଶୁରୁ। ତ ଫ୍ରେଣ୍ଡ ଦେଖୁନ୍, ଏଇଟା ହଉଛି ଝୁଡ଼ୁଙ୍ଗା ଏ, କଳା ଝୁଡ଼ୁଙ୍ଗା। ଏ ଝୁଡ଼ୁଙ୍ଗା ହେବା ଏବେ ଝୁଡ଼ୁଙ୍ଗା ଡାଲି, ଭାତ ସାଙ୍ଗେ ବଢ଼ିଆ ଲାଗ୍ବା। ଦୀପା ଆଣଲେ ଝୁଡ଼ୁଙ୍ଗା, ଏବେ ଝୁଡ଼ୁଙ୍ଗା ବାଛି କରି ଭାଜବେ। ଭାଜବାକେ ପଡ଼ବା କି ହୋ? ଭାଜଲା ପରେ ଦଲବ ଆରେ କି ହେନ୍ତା ହେବା ନା? ତ ଫ୍ରେଣ୍ଡସ୍, ଆବେ ଝୁଡ଼ୁଙ୍ଗା ଡାଲା ହେଲା, ଏବେ ହେବା ଭଜା ଏ। ଦେଖୁଁ କେନ୍ତା ଭାଜୁଛନ୍, ଭାଜଲାଟା ଟିକେ ଟେଷ୍ଟ କର୍ମା, କେନ୍ତା ଟେଷ୍ଟି ଲାଗ୍ସି। ଏବର୍ କାଜେ ଭାଜୁଛ କି ରାତିର୍ କାଜେ ଆରେ? ହେଁ? ରାତିକେ ବି ହେବା? ରାତିକେ ବି ହେବା ନା? ହଁ। ତ ଫ୍ରେଣ୍ଡ, ସକାଲେ ଆପଣଙ୍କୁ ଦେଖେଇଥିଲି ଯେନ୍ଟା ଗ୍ୟାମାକ୍ସିନ୍ ପଡ଼ିଥିଲା, ଟମାଟର ବାଇଗଣ ଲଗା ହେବା ମିର୍ଚା ବୋଲିକରି ଦେଖେଇଥିଲି। ତ ଫ୍ରେଣ୍ଡସ୍, ଇଟା ଆଜି ଲାଗିଗଲା। ଦେଖନ୍, ଇଟା କେତେ ନିନି ମିନି ଗଛ୍ ମାନେ ଲାଗିଛେ, କେତେ ବଢ଼ିଆ ହେଇଛେ। ଇଟା ସବୁ ଜୁଗେଇ କରି ଇଟା ସବୁ ଲଗେଇ କରି ସବୁ ପେନ୍ ଦିଆ ହେଲା ନା। ତ ଇଟା ଇ ଲାଇନ୍ ସବୁ ଲଗା ହେଲା ଫ୍ରେଣ୍ଡସ୍। ତାପରେ ଇ ମିର୍ଚା ଗଛ୍ ତଲେ ବି ଲଗା ହେଲା, ଆଉ ଇ ଲାଇନ୍ ବି ଲଗା ହେଇଛେ। ତ ଫ୍ରେଣ୍ଡସ୍, କାଏଲ୍‌କେ ଇଟା ସବୁ ସଫା କରି କରି ଇଟା ବି ସଫା କରି ଲଗା ହେବା। ଆଉ ଚାରା ବି ବଲକି ଯାଇଛେ। ଇ ଲାଇନ୍ ବି ଲଗା ହେଇଛେ ଫ୍ରେଣ୍ଡସ୍, ଇଟା ଗାତ ମରା ହେଇଛେ, ଇଟା ସବୁ ଲାଗିଛେ। ଆଉ ବର୍ତ୍ତମାନ ଏତ୍କି ଚାରା ବଲକି ଯାଇଛେ। ଇଟା ଚାରା ଫ୍ରେଣ୍ଡସ୍, ଟମାଟୋ ଚାରା ବଲକି ଯାଇଛେ। ଏ ଚାରା କାଏଲ୍‌କେ ଲାଗ୍ବା ଇ ସାଇଡ୍ ଆଡ଼େ। ଇଟା ଲାଗଲା ପରେ କାଏଲ୍‌କେ ଆର୍ ଥରେ ଆପଣଙ୍କୁ ଦେଖାବି। ତ ଫ୍ରେଣ୍ଡସ୍, ସନ୍ଧ୍ୟା ହେଇଗଲା, ଚା ଟିକେ ମନ୍ ଲାଗଲା, ଚା ଟିକେ ପିଇବାକେ ଯିମା, ତାପରେ ଆପଣ ଇଣ୍ଡିଂ ଦେଖାବି। ତ ଫ୍ରେଣ୍ଡସ୍, ଦୀପା ଆନଲେ ଲାଲ୍ ଚାଇ, ଲାଲ୍ ଚାଇର ଟିକେ ନେମା ମଜା। ମୁଡ଼୍ ମୁଡ଼ା ଦୁଖି ଗଲା ନା। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍‌କେ ଏତ୍କିରେ ଏଣ୍ଡ କରୁଛି। ଜୟ ଜଗନ୍ନାଥ। ପୁଣି ଦେଖା ହେବା କାଲି।